ເປັນຄລິບແລກເນາະ ທີ່ເຮົາເຮັດຄລິບປະມານນີ້ ແລ້ວກໍພາກສຽງໃສ່ແບບນີ້ເນາະ. ຈັ່ງໃດກໍຝາກທຸກຄົນຕິຊົມໃຫ້ຄຳແນະນຳແດ່ເດີ ເພາະວ່າເຮົາກໍບໍ່ເກັ່ງ ຍັງບໍ່ເກັ່ງ ຍັງບໍ່ຖະໜັດ. ປົກກະຕິເຮົາກໍ ຄອນເທັນເຮົາກໍຊິເປັນປະມານວ່າ ຕະຫຼົກຕິງຕອງ ປັນຍາອ່ອນ ມຶນໆ ຫັກມຸມ ຫຍັງໄປຈັ່ງຊັ້ນ. ມາຮອດ ຮອດໃສແຫຼະ? ເຮີ້ຍ ຮອດໃສ? ມາຮອດເຊເວັ່ນກ່ອນນະ ລືມໄປແລ້ວ. ອອກມາຈາກບ້ານ ແລ້ວກໍມາແວະເຊເວັ່ນກ່ອນຂຶ້ນທາງດ່ວນບາງປະອິນ ເພາະວ່າເຮົາຊິຍິງຍາວເລີຍ ເພາະວ່າຝົນມັນກໍຕົກປອຍໆ. ເຮົາຊິເດີນທາງໄປຈັງຫວັດສຸລິນ ຖິ່ນຊ້າງໃຫຍ່ ເພາະວ່າມີມູນນິທິເພິ່ນບໍລິຈາກເຄື່ອງກອງນ້ຳດື່ມໃຫ້ໂຮງຮຽນເນາະ ເຮົາກໍເລີຍຊິໄປຕິດຕັ້ງໃຫ້. ປົກກະຕິງານຂ້ອຍກໍຊິເດີນທາງອອກຕ່າງຈັງຫວັດແບບນີ້ແຫຼະພີ່ນ້ອງ ແຕ່ວ່າຂ້ອຍບໍ່ໄດ້ຖ່າຍ. ມາຮອດຈຸດນີ້ເນາະ ພີ່ນ້ອງກໍອາດຊິຄຸ້ນຫູຄຸ້ນຕາດີເນາະ ຄັນແມ່ນເຮົາເດີນທາງເມືອບ້ານກໍຊິເຄິ່ງທາງນັ້ນແຫຼະພີ່ນ້ອງນີ້. ຈຸດນີ້ທຸກຄົນກໍອາດຊິຮູ້ດີເນາະ ອັນນີ້ເປັນຖະໜົນເສັ້ນມິດຕະພາບ. ມາຮອດໃສລະບາດນີ້? ຮອດໃສ? ຮອດສີຄິ້ວ ຮອດສີຄິ້ວ. ຢ່າເວົ້ານຳກໍຟ້າວໄດ໋ພີ່ນ້ອງເອີຍ ຢ້ານບໍ່ທັນ ຢ້ານບໍ່ທັນຕາມຄລິບ. ຮອດໃສລະ? ມາຮອດສີຄິ້ວ ເຮົາກໍແວະເອົາປ້ຳນ້ຳໃຫ້ນ້ອງລູກພີ່ເນາະ ເພາະວ່າປ້ຳນ້ຳເພິ່ນເສຍ ອີກຢ່າງໜຶ່ງມັນເປັນທາງຜ່ານພໍດີ ເພິ່ນກໍເລີຍມາຖ້າເອົາ ມັນຈັ່ງຊິບໍ່ໄດ້ເສຍເງິນຄ່າຂົນສົ່ງນັ້ນເອງ. ຫຼັງຈາກທີ່ເຮົາກິນເຂົ້າກິນນ້ຳ ແລ້ວກໍເດີນທາງມື້ທີ່ພາຍຸເຂົ້າຄັນແມກີພໍດີພີ່ນ້ອງ. ເຮີ້ຍ ບໍ່ແມ່ນ ບໍ່ແມ່ນ ບໍ່ແມ່ນ. ອຸ້ຍ ຟ້າວຫຼາຍຈົນລືມສະຄຣິບແລ້ວ. ເດີນທາງມື້ທີ່ພາຍຸຄັນແມກີເຂົ້າພໍດີ ຖືກແລ້ວ ຝົນກໍເລີຍຕົກຕະຫຼອດທາງແບບນີ້ພີ່ນ້ອງ. ອອກມາຈາກບ້ານກະປະມານ 4 ໂມງ ມາຮອດສຸລິນກໍປະມານເກືອບທ່ຽງຄືນ ໄລຍະທາງປະມານເກືອບ 500 ກິໂລພີ່ນ້ອງ. ຄົບຫຼືບໍ່ວະ? ຄົບ. ຄືເຂົ້າມາຫ້ອງ ຫ້ອງເພິ່ນກໍສວຍງາມພີ່ນ້ອງເອີຍ ໂອ້ຍ ສະອາດສະອ້ານ. ຫ້ອງນ້ຳເພິ່ນກະຝັກບົວບັກໃຫຍ່ ມີນ້ຳອຸ່ນພ້ອມ ໂອ້ຍ ສະອາດງາມ. ຂະໜາດເຮົາບໍ່ໄດ້ຂັບລົດໄດ໋ນີ້ ຍັງເມື່ອຍຂະໜາດນີ້ເນາະ ເພາະວ່າເຮົາບໍ່ມີໃບຂັບຂີ່ ເຮົາກໍເລີຍຂັບບໍ່ໄດ້ເນາະ. ຄືນນີ້ ມື້ນີ້ເຮົານອນກັບຄູ່ຫູຄູ່ຮາເຮົາເນາະ ແລ້ວກໍຊິຕຽມຕົວໄປອາບນ້ຳມານອນ ເພາະວ່າມັນເດິກເນາະ ມື້ອື່ນຕ້ອງຕື່ນເຊົ້າ. ຈັ່ງໃດກໍຢ່າລືມເດີພີ່ນ້ອງ ຝາກຄອມເມັນຕິຊົມໃຫ້ຄຳແນະນຳແດ່ເດີ ເພາະວ່າເປັນຄລິບແລກເນາະ ທີ່ເຮົາເລີ່ມລອງເຮັດປະມານນີ້ເບິ່ງເນາະ. ຈັ່ງໃດກໍລໍຕິດຕາມ EP ຕໍ່ໄປເນາະ. ຫຼັບຝັນດີ ລາຕີສະຫວັດເດີພີ່ນ້ອງ ບາຍບາຍ.